እት ኤርትርያ እትሊ ለሐልፈ ሰኖታት ሕርየት ብዙሕ ወራታት ዐማር ገብአ። ለበዝሐ ምነ ወራታት ህዬ እት ብሩር እብ ፍንቱይ ሄኒ እት ረይም ብሩር ለትሰርገለ ካድም ቱ። ለሐልፈው መስተዕምረት እግል መሳልሖም እንደ ቤለው ለወደው ወራታት ዐማር ክምሰል ዐላ፣ ምናተ ለወራታት እት ገሌ ለህቶም አርዛቅነ እግል ልጃቅፎ ምኑ ለሐረው አካናት ምን ኢገብእ፣ እት ብሩር አካናት ኤርትርያ ለወደው ወራታት ኢኮኒ። እብሊ ሰበብ ህዬ ብሩር ኤርትርያ እምበል ክዳማት ወሰብኡ እብ ሰበብ ሕሩባት ለትሸዕተራ ምኑ እንደ ገአ ነብር ዐላ። ሐቆ ሕርየት ላኪን ሕኩመት ኤርትርያ ናይ ዐማር በራምጃታ ምና ለከጠጠት እታ ኢነት እንደ አንበተት፣ አውለውየት እግል ርሱዕ አካናት፣ አውለውየት እግል ብሩር ወረይም አካናት ምና ለልብል መብደእ እንደ ትበገሰት፣ ለበዝሐ ምና ለወዴት ወራታት ዐማር እት ብሩር ሰርገለቱ። እብ ፈድል እላ ሲያሰተ ሄኒ ዮመተ ፍንገ ብሩር ወመዳይን ለዐላ ፈርግ እት ጨብብ፣ ወሸዕብ ኤርትርያ አርዛቅ ወጠኑ እብ መሳዋት ወእብ ሕበር እት ልትካፈል ነብር ሀላ። እብ ሰበት እሊ ዲብ ብሩር ለገብአ ገሌ ወራታት እባ ገንሕ እግል ገሌ ሰብ ብሩር ማለ ወዮም ሚ ፈርግ ክም ረአውተን ረአይ እግል ለሀቡና ስኡላሞም ህሌና ጸበጡ እንደ እትሌና ንቀድም እግልኩም። እሊ እት ብዙሕ ብሩር ኤርትርያ ስርጉላሙ ለህሌና ወራታት ዐማር ብዝሓት ክምሰሌና ወሕድ ለትሻብህ ሓለት ለብእተን ገሌ ድወል ለኢወደያሁ ሽቁል ቱ። እለን ድወል እለን ለእብ አኖካይ እት እደ ብዕዳም ለረክበያሀ ጠረቂት እት አጅያብ ሰብ ሰልጠተን ወእት ዓሲመተን ሌጠ እንደ አብደያ፣ ለእት ብሩር አካናተን ለልትረከብ ሸዕበን እንደ ትረሰዐያ፣ እት ፍንጌር፣ ፈንጨጋር ወሐርብ አድሕድ ሸመመያ። ሕኩመት ኤርትርያ ላኪን ቅድረት ሸዕባ እንደ ጠወረት ወሐየበት ወአውለውየት እግል ብሩር ለልብል ሰቅራት እንደ ረፍዐት፣ ፍንገ ብሩር ወመዳይን ለሀለ ፈርግ እንደ አጭበበት፣ የም አለቡ ወራታት ዐማር ስርግልት ህሌት። ሕነ በስ ጠዓምናሃ ምን ስፍር 80% ባጽሓም ህሌና። ምን ስፍር መዓና ወአዘ ተጠውር መ በጽሓና። ሐቆ ሕርየት መራሕሉ እሸ ባጽሓም ህሌና ኖስና አምራም ህሌና። እግለ ጂል ለአዜ መሰለን እትሊ ዘመን አዘ ማጽአ ህላ መሰለን እብ አክባራቱ ምን ብል ተጥዊር ለመጽአ ሐንገል ወድ አዳም እግለ እሽክፍ ምን ገበዩ ለሓውል ለሀላ እግል ልሽከፎ ከም ኢወጅቦም። አክራና ለልሰመዕ አለ ኩሉ ምን ገባይከ እግል እሽክፈከ ዲኮ እንደ መጽአት ምን ገበይ እብ እዴከ ከም ኢነዝዐከ በስ ምስል በባጥርከ ሙርት። ላኪን ሐንገልከ እብ ህግየ ሽክፈት ህሌት። ከግለ አውላድነ ወግለ ነኣይሽ ለህለው ዲብ እሊ ዘመን እሊ ለከለቀው ለዝሩፍ ለህይ ለኢቀይሞ፣ ለዝሩፍ ለህይ ዲብ እሊ እንደ ቀረበው ቅራአት ልግበእ እብ ሰኣል ምስል እንደ ቀየመዩ ትክ እንደ ቤለው ዐዶም እግል ለአክቦ ወተዕሊም እግል ልጠውሮ ወኖሶም ዐዶም ደረጀት እግል ለአብጽሖ ልትወጀቦም ወሕነ ምስሎም ህሌነ። በስ ናይ ውሕደት ዕላመት ናይናተ ወእብለ ገበይ እላ እግል ልቅደር እትነ ክም ኢአለቡ። ንሕነ ፍዕለን ሐቀ ወራር ወያኔ ምን ተጥዊር ኢበጥረት ለደውለት ምን ተዕሚር። እሊ መድረሰት 11 ፈስል ዲብ ሽዕብ ልደረስ ሀለ። ከረበት ሐቆ ወራር ወያኔ ለመጸት። ጽርግየ ሐቆ ወራር ወያኔ ለገብአት። ወያኔ ነአመውነ እንደንበ ምን ሽቁል ኢበጠርናኒ። እዜመ ሐዝር ፈረደ እንደንበ ምን ተጥዊር ለንበጥሩ የአለቡ ወባጥረት ይህለ ለደውለት ወመርሐለተ እግል ትብጸሕ ከምቱ አኪደት ብነ። ለእስትሽሃድ ዲብ ቅታል ሌጠ ኢኮን ልንርእየ ንሕና። ለእስትሽሃድ ዲብ ብናእ ወተዕሚር ሀላ። ያኒ ሓጀ እስመ ብናእ ወተዕሚር ለትትበህል ንሕና ከም በርናምጅ ጸበጥናሃ። ወለ ዕንቅፋት ሊደው ዲብና እብ ዓለም ደረጀት ወለ እሊ ናይ እገዳታት ሊቦሎ እሊ ናይ ሐዘር ወድዉ ዲብና ለህለው ገሌ ገሌ ልግበእ መን ሊኢኮን ሸዕብ ኤረትርያ ሸዕብ ተሐዲ ወተሰዲ ቱ። ሸዕብ ተሐዲ ወተሰዲ ሰበት ገብአ፣ ኩሉ ለገብእ ዲብነ ለሀለ ምን ዓለም፣ ምን አምሪከ እንደ አስተብዴና፣ እስክ አክር ወያኔ ለአሰሮም ትስሕብ ለሌት ወላቶም እንደ መጽአና፣ እግል ሸዕብ ኤረትርያ እሊ ኩሉ ዕንታ ይመልእኒ፣ እግል ዕንቶም ይመልእኒ። እበ ዕንቶም ለይመልእ ሚተ? መብደእ ቦም፣ ሀደፍ ቦም። ለመባድኦም ወለ አህዳፎም ምትፈርድ ዲቦም መስለከ። ከፎ ለሀደፎም እግል ልብጽሑ ሌጣቱ ህቶም ለናድሎ ወለገይሶ። ሐቲ ምኑ ብናእ ወተዕሚር። አዘ ኤረትርያ ገንሐና ምን ገብእ እብ ሸባባ፣ ያኒ እሊ ንሕና ደረጀት ባጽሓሙ ለህሌና ድወል ለቀደሜና ብ40፣ 50፣ 60 ሰነ፣ 70 ሰነ ለትሐረረት፣ ጅዙእ ምነ ባጽሐቱ ይሌት ወለ በጽሐዮም እብ አጃንብ ለበጽሐዉ ቱ እግል ኒበል እንቀድር። አማ ንሕነ ለደረጀት ባጽሓሙ ለህሌነ እብ አያዲ ኤሪትርያ፣ ስኑዕ ኤሪትሪ፣ በሸርየ ኤሪትርያ፣ ቅያደ ኤሪትርያ፣ ሸባብ ኤሪትሪ፣ ጄሽ ኤሪትሪ፣ ሸዐብ ኤሪትሪ እቡ ለበጽሐናሁ ቱ ኩሉ ለተጠውራት ለባጽሓሙ ለህሌነ። ንሕነ ጋይሳሙ ለህሌነ የምክን መጦርላ ብዕዳት ምምክን ቀደምና ለተሐረረያ ብዙሕ ድወል ሀለያ። እሊ ለሕነ ጋይሳሙ ህሌና እብ ናይ ኖስነ ምን ትብሉ አው ሄኒ ደዓም ናይ ብዕዳም እንዴ ኢንረክብ ጋይሳሙ ለህሌና ምሽዋር ጋይሳቱማ ሊህለያ እግል ሀልያ ክምሰል ቀድረ ዲብ እድንያ፣ ያኒ እሊ ሺእ ማዕሩፍ ቱ፣ ያኒ ዲብ እሊ ደዋሒና ንሕነ ለነብር ዲቡ አው ለመንጠቀት አፍሪቅያ ብዛት፣ ያኒ ንሕነ ጋይሳሙ ለህሌና፣ ወአዜማ ሄኒ ዲብ እለ መርሐለት እለ እሊ ሌጠ እንዴ ገብእ፣ መምክን እግለ መጽእ ለሀላ ንየት ለለአሰኔ፣ ወእግለ መጽእ ለሀላ ገበይ ለፈትሕ ብዙሕ ሓጃት ዋድያም ህሌና። ፈለምሽዋር ለእግሉ እንገይስ ህሌና እግልና፣ ያኒ እብ ናይ ኖስና ምቅዳር ወእብ ናይ ኖስና ምን ትብሉ ወእምበል ደዓም ናይ ካርጅ እንወድዩ ለህሌነ ዲቡ፣ ብዛት እሊ ምሽዋር ለእግሉ እንገይስ ህሌና እግልና፣ ያኒ ገጽ ቀደም ለነሲእ ወቀራርና ለለአሰብት ከምሰልቱ፣ ያኒ ሸክ ለብዲቡ ኢኮኒ። እግል መሰል ኦሮት ምና ለአከድናሁ ወራታት ዐቦት ብንየት ተሕትየት አግቡይ በህለት ጸረጊት እት ረይም ብሩር ቱ። ዐዳለት እጅትማዕየት ለቡ ዐቦት እቅትሳድ እብ ለትሳዌት ሸበከት ጸረጊት ልትቀየም። ታመት ሸበከት ጽርግያ ለባ ደውለት ሄኒ ታመት ክድመት እጅትማዕየት ተህይብ። ታመት ሸበከት ጽርግያ ለኢአለባ ደውለት ሄኒ ዐማራ ልትሸለል። ጽርግያ ሐቆ ይሀላ መዋሰላት ይሀላኒ ለልብል ሸርሕማ በኑ ካፊ ቱ። ጸረጊት ፍንገ ብሩር ወመዳይን ለሀላ ፈርግ እንደ አጥበባ፣ መናበረት ኩሉ መዋጥን ለለአሰኔ ወራትዕ መትነፍዖት ርዝቅ ዐድ ለከልቅ እብ አስራር ገሮብ እግል ልትመሰል ለቀድር አሳስ ቱ። ለአማን እለ ሰበት ተ ሄኒ፣ እት ኤረትርያ ለቀደም ሕርየት ለዐላ ሐድ 600 ኪሎ ሜትር ናይ ቅጥራን ጽርግያ እትሊ ወቀት እት 1300 ኪሎ ሜትር ትወቀላ። ቀደም ሕርየት ለዐላ ናይ 500 ኪሎ ሜትር ናይ ረድምየት አግቡይ እትሊ ወቀት እሊ እት ዝያድ 3800 ኪሎ ሜትር ወቀደም ሕርየት ለዐላ 5800 ኪሎ ሜትር ናይ ጨበል ጽርግያ አዜ እት ዝያድ 15,000 ኪሎ ሜትር ውቁል ሀላ። እሊ ለሐቆ ሕርየት ለትሸቃ ጸረጊት ሄኒ እት ስን መናበረት ስካን ብሩር ወእት ብንየት ብዕድ ነኣይሽ ወዐባይ መሻርዕ ወራታት ዐማር ኤረትርያ ተረት ዐባይ ወደ ሀላ። البناء التحتية ለአግቡይ ቱ። እለ አግቡይ ምን እለ አካን እስክ ሶዳን ለአብተሐቶ ግና ወርኤታና መዲር ምን ገብእ ዐለት አተቡስ ለጠሪቅ ኩለ መጠባት ዐለት። አተቡስ ምን አስመረ ገይስ ዲብ ባረንቶ ትትመየ። ምን ባረንቶ ዲብ እትስነይ ትትበነ። ምነ ከዛልክ ዮመቴን ምግብ ለገበይ ምን አስመረ ዐላ ጡል እስክ ከሰላመ ተአቴ ዮም ዋሕድ። እሊ ለወዴቱ ህሌት ብና ተሕትየ፣ ብና المعمارات اللي ንርእዩ ህሌና፣ البنى التحتية بارك الله فيهم، يعني شيء عجيب رأينا. يعني እለ ሰውራትና ሙዕጅዘት። ኤሪትርያ ኩለ ምን ሸርቅ ኢለ ገርብ ገንሐካሀ ምን ገብእ፣ ምን ከዛናት፣ ምን ስዱድ፣ ምን ጥሩቅ፣ ከባሪ፣ እሊ ኩሉ ገብእ ለሀላ ስኑዕ ብአይዲ ኤሪትርያ ቱ ለገብእ ለሀላ። እሊ ስኑዕ እሊ ቀሊል ኢኮን። እሊ ፊ ሐድ ዛቱ እስትሽሃድ ቱ። ሸዐብ ኤሪትርያ እሊ ጂል እሊ እንደ እስተሽሀደ ከእግል ኤሪትርያ እንደ ዐመረያ፣ ወርደት እንደ በልሰያ፣ ዝሁር እንደ በልሰያ፣ እግለ ጂል ለመጽእ ለሀላ እግል ልሰልሞተ ከም አማነት ቱ ለሸቅል ሀላ። ሊኮን ዮም አነ እትነፈዕ መሳልሕ ናይ ዮም ሀለ እግልዬ፣ እግል ዮም እገንሑ፣ እግል ዲታት እብ ሐጪር ነዝረት ለልትገነሕ ብዙሕ አሽያእ ይአለቡኒ ሸዐብ ኤሪትርያ፣ ወለ ሕኩመት ኤሪትርያ፣ ወለ ቅያደት ኤሪትርያ ኩለ ብልካምል ለሀለ ሙስተቅበል ቱ። ለሙስተቅበል እግል ሚ ዶል ቱ? እግል 20 ሰነት ቱ፣ እግል 30 ሰነት ቱ፣ እግል 40፣ እግል እሱ እጂል ቱ ብኢከስስ ለክድመት መተዋስል ሀተ ለሌት ብናእ ወተዕሚር። ለአርድ እግል ንብነዩ ቱ፣ እግል ነዐምሩ ቱ፣ ምነ ነፍሱ ብነፍሱ እንደ አንተጀ ሸዕቡ ነፍሱ ከም ከፌ ወእክትፋእ ዛቲ እንደ ወደ ምን ማሉ ከም በልዕ ወምን በሕሩ ከም በልዕ ወምን አርዱ ከም በልዕ እግል ልግበእ ቱ ሐርኮትኮት ልብል ለሀላ ወሀደፍ ሰበት ቱ እግል ልብጽሖ ሄኒ ብንስበት 100% ቱ ለንአክድ ንሕና። እት ብሩር እት መጃል ዓፍየት ለሐቀቅናሁ ዐውቴማ ኦሮት ምን ዐባይ ሰርገል ዐድና ቱ። ለበዝሐ መአሰሳት ዓፍየት ዐድና እት ብሩር ለትሸቃ ቱ። እብ ፈድል እሊ ሄኒ፣ እግል መሰል እት ኤረትርያ እብ ሰበብ ኒፎ ጀረ ለዐለ ሞት ወምስክና ባጥር ሀላ። ኤረትርያ እብ ሰርገል ክዳማት ክታበት እት ሰነት 2009 እት ቬትናም ዲባ ለገብአ እድንያይ ተቅይም ጃኢዘት ጸበተት። እብ ሰበብ ሕግላን ክታበት እትለ ወቀት ለመይት ጅና ሽብህ ይሀላኒ። ኤረትርያ ምን ሕማም ፖልዮ ሕር ክምሰል ገብአት እድንየት ሸሃደት ረክበት። ተቅሪር መነዘመት ምጅልስ ቅራን ክማ ለሐብር ሄኒ፣ ኤረትርያ እት ሰነት 2015 በህለት ሐቆ ሰለስ ሰነት ሞት እማት እብ ሰበብ ሕማም እብ 75 ምን ምእት እግል ተአንቅሱ ክምሰል ተአምር ሀላ። እግል እሊ እድንያይ ሀደፍ ህዬ እት ሐንቲ ሰሐራእ ምና ለህለያ ድወል ኤረትርያ፣ ኢኳቶርያል ጊኒ ወመስር ሌጣ ለሐቅቃሁ ክም ሀለያ፣ እት ሰነት 2008 ለገብአ ጌማም መነዘመት ምጅልስ ቅራን ለሐብር። እሊ ኤረትርያ እት መጃል ዓፍየት ትረክቦ ለህሌት ዐቦት ህዬ፣ ክዳማት ሕክምና አውለውየት እግል ብሩር ረይም፣ እግል ድቡራም ክፋላት፣ እግል አግሩዝ ወእማት ምና ለትብል ሲያሰት ራትዐት ለትበገሳ ቱ። ወዛረት ዓፍየት እንሰር ህለው ግና ማሻአላህ ትባረከላ። አጀኒትና ክታበት ነስአ አላ። እማትና ዲቡ ዋልደ ህላያ ለሐማ እብ ሻፍግ ዲቡ መጽአ አላ። እዘ ሄኒ ምን ሳልስ ሰነትና ተሄኒ እት ሳልስ ሰነት እንገይስ ህሌና። አይ እሲት ዓፍየታ ወዓፍየት ጅናሃ እግል ልትአከድ እት ዲብ ሐንቲ ሕክምና ትወልድ ክም ህሌት ወብዓፍየት ትትራቀብ ክም ህሌት ሄኒ ብዝያደ እግል አብርህ እፈታነ። ዮም ማሻአላህ ወትባረከላህ ዲብ ተጠውር አምሳትነ ምን ቅሩብ ትትጋናህ ምን ሳምን ዲብ ሳምን ወዲብ ሕክምነ ዲብ ትትርኤ በዲር እብ ሰዋሪ እንመጽእ ፍንጌ ፍንጌ ለትወልድ ወምነዚፍ ከም እሊ አርዋሕ ገይስ ዐለ በለቱ። ከእሊ ፈድል አዘ ረከብናሁ እብ ረቢ ወእብል ሕኩመትና ዲብ ተጠውር ወዲብ ተቀድም እንገይስ ክም ህሌና ዋድሕ ቱ። ዲብ ንሃየት ናይ ዓፍየትመ ከማን ተጥዒም አጀኒትነ ተጥዒም እንዴ ረክበ ማሻአላህ። ጅነ ዲብ ወቅቱ ተጥዒም ንሰ ዐምሳትነ ዲብ ወቅተ ዕላጅ ረክብ ህሌት። ምን ቅድረት ወለዐል ለገብአት ዐምሳት ሐን ዕያደት ውላደት ረክበት። ብዙሕ ረከብነ ማሻአላህ ወትባረከላህ። አሀም ናይ ዓፍየት ሰበት ገ ሄኒ ወዛረት ዓፍየት ለረከብናሁ ብዙሕ አለ። እግል አጥፋል ምን ገብእ፣ እግል ዐመሲ ምን ገብእ፣ እብ ዐቢሁ ዕያደት ተማም እንዴ ገአት ትትርኤናነ። ለከደማት መዕናሃ ለናይለ ሕክምነ ለከስስ መዕናሃ መረ ሰኒ ሀላ ወእብ ገበየ ሀላ መዕናሃ እሲት መሰለን እስክ ሚ ላምደ ለአዳም ለእሲት ለሓምለት መሰለን ለዐምሳት እብ ሳውሪት ኢኮን ዲበ ዕያደት ለትገይስ። እብ ኖሰ እንደ ገይሰት እንደ ትትራቀብ ዐለት፣ ምን ሸህር ዲብ ሸህር እንደ ትትራቀብ ዐለት፣ ለአምዕል እግል ትውለድ ትሽእጋተ እብ እገረ እንደ ገይሰት፣ እተ መርከዝ ወልድ፣ ወምነ መርከዝ ሄኒ መዕናሃ እብ ጀዲድ ህዬ ዲብ ቤተ ተአቀብል። እብሊ ሰበብ እሊ መዕናሃ ረዪመ ለሀላ፣ መሰለን መናጥቅ ረዪም ሀላ፣ መሰለን ከብን ርኩበት፣ ቀርጸት፣ ርህይ፣ እሉ ለመስል እሊመ፣ ምን ረዪም መዕናሃ እንደ ሸአጋየ አንሰር ዲብለ ቅሩባን ለሀላ አዳም ዲብ እንደ ጸጋየ መዕናሃ ከም ዋልደ ገብአ ሀለያ። ከለለመ ዛቱ ሐተ ምን ሰኔት መዕናሃ ወሐተ መዕናሃ ምን ተጠውር ለውልደት ለልምደት ናይለ ውልደት ዲብ መርከዝ መዕናሃ ሐተ ምን ሰኔት ተበለቱ። እግልሚ በዲር ከጅለ እግል ኢንገይስኒ ዲብ ቤቼ ለሐይሰኒ ወኢለ አክር ህመ መጽእ ዐለ። ላኪን እዘ ብለመት መዕናሃ እልዛም እገ መዕናሃ ነፈር መዕናሃ ዋጅ ብኖ ሰበት አምረው ወፍሬ ናይ ሰበት ረው ሄኒ እሲት መዕናሃ እተ መርከዝ ወልድ ህሌት ባለት። እተ ብዕድ መዕናሃ እሎም ተሓት ዕምር ለህለው መሰለን አጀኒት መሰለን ተሓት ዕምር መዕናሃ ምን 5 ሰነት ወተሀለ ልትበሎ ዲቡ መራቀበ ሸዲደት ተ። መሰለን እትሊ ወቅት እሊ ጥፍል እንደ መይት አው ጅና እንደ ሞተ እንደ ልብሀል ኢትረክብ እንደ እትሊ ወቅት እሊ። የምክን ለሞት እተ ለአምዕለ ቆተመ ለነፈር እግል ኢሞት ቀድር ላኪን እንደ ልሕድ ገይሳ ለሑት ጅና መዕናሃ ኢገበዩ ክእን እንደ ነቅሰ ምኑ ለመይት ይሀላኒ። ዲብ ሕክምናመ የማሻአላህ ወትባረከላህ ሐተ ይዐለትነ። አጀኒትነ በስ ሳክት፣ አንስ ሳክት እንወልድ ዐልነ ዲብ ቤት። ሳክት በስ እንወልድ ዐልነ ወለበቄት በቃ ዐለት ወለወልደት ወልድ ዐለት። ሕናመ ሄን በስ ቀሻይ ምን ሕነ እንወልድ ዐልነ ወንዓበ ዐልነ። እዘ ማሻአላህ ወትባረከላህ ሕክምና ሐተት ቤተ መጽአ፣ ሐተ ዲብ ቤት ማሻአላህ ወትባረከላህ ምን ቅሩብ አንስ ምን ቅሩብ ወልድ ወምን ቅሩብ ማሻአላህ ሕክምና ራቅቡ ወማሻአላህ ዐመሲ ልትራቀብ ወሐራሳት ልትራቀብ ወለ ወልደ ልትራቀበ ማሻአላህ ሰነ ህሌነ እግል ኢበል እቀድር አነ። ሕክምና ራክባም ህሌነ። አምሳትና ግሩም ዲብ ሐኪም ወልድ ህሌት ወአጀኒትና ከማን፣ እብ ኩሉ ምን ሸለል እንዳ አስተብዳ ክታበት ረክብ ዐላ። ዲብ ዮማ መዕናሃ ፍድኢት ቬተሚን ኤ ረክብ ሀላ። ሓለቱ ምን አጀኒት ምን 5 ሰነት አስክ 6 ሸህር ለሀላ፣ ዲብ ሰነት ክልኤ ዶል ክታበት ብዲቡ፣ ቪታሚን ኤ ብዲቡ፣ ኩል ሓጀት ታርፈት አለቡኒ። ወሕክምናመ ከማን መተዋሊት። መድረሳትና ላ ሰኣል አለባኒ፣ ግርም ህሌት። ማሻአላህ፣ ወስ ግሩም ህሌነ ለቀይሞ ቀድራን። እት መባድእ ስያሰት ወአህዳፍ ተዕሊም ሕኩመት ኤረትርያ አወላይት ደረጀት ጻብጥ ለሀለ መብዳእ ተቅዲም ለትሳዋ አብካት ተዕሊም ልብል። ለካልኣይት ደረጀት ጻብጥ ለሀለ መብዳእ ሄኔ ውሕደት ወጠን ለተአክድ ስያሰት ተዕሊም ልብል። እሊ መብዳእ እት መዓል እግል አውዓሎት ሄኔ ለእት ብሩር ረይም ልትረከብ ገቢል ተዕሊም እብ ዋጅብ እግል ልርከብ፣ ህግየ እሙ ክም አግደ ዐጀል ተዕሊም እንደ ትነፈዐት፣ አካዲምየት ወምህነት ለተዐንደቀ ወእት ዐማር ዐድ እደ ዛይደት ለቡ ሸዐብ እግል ትብነ ትከድም ህሌት። እተ ካድም ሄኔ ለእብ ሰበብ እስትዕማር ዝያድ እት ቁዌት ነብር ለዐላ፣ እት ብሩር ረይም ለልትረከብ ሸዐብና ሰበት ዐላ፣ ምን ዐዳለት እንደ ትበገሰት ለበዝሐ መዳርስ እብ አውለውየት እት ብሩር ሸቄት ቱ። እብ ፈድል እሊ ሄኔ ለዲብ ብሩር ለትረከብ ሸዐብ ተዕሊም እግል ልርከብ ቀድራ። ለበዝሐ ናይ ምህናት ወቦርዲን መዳርስ ሕኔት እት መዳይን በራ ምን ዓሲመት በኔት ቱ። እብሊ አሳስ ህዬ ስያሰት ተዕሊም ኤረትርያ ምን አግዳ ራትዕ ስያሳት ተዕሊም እት ገበይ ዐቦት ለልትረከበ ድወል ጋብእ ሀላ። እላ ስያሰት ተዕሊም ኤረትርያ ሄኔ ምስል ዐቦት እቅትሳድ ኤረትርያ ፍገሪታ ዝያድ እግል ትትነወር ክምሰልታ ልትቀየም። ማሻአላህ ወተባረከላህ። አወል ሕና ምን ሕርየት ገአት ምን ገብእ ምን ጸሓይ ዲብ ዕዛል አቴና፣ እብ ፈድል ሸውሀዳ በህላትና፣ ወምን ጽልማትመ ህዬ ዲብ በርሀት ፈገርና። አልሐምድልላህ፣ ለሕኩመት ከማ ለትሐስቦ ግና አው እብ ርሒቡ ግት አቴና ዲቡ ለጌሰት፣ አወል እት ምዴርየት ገለብ ዲብ 91 እብ መድረሰት አንበተው ግና፣ መድረሰትነ ሄኒ አስክ ሓምሳይ ፈስል ኦክ አስክ ሱሳይ ዲብ ትገዓዝ ጌሰት በህለት ቱ። ለመድረሰት እብ ፋዬሕ ሐቆሃ ምዴርየት ገለብ እት ሐቴ ከተማ እግል ትከምከም እንደ ቤለው፣ እት ሐቴ እላ ዐባይ ከተማ ለጋብአት ለህሌት አዘ ገለብ ትርእዋ ለህሌኩም፣ እብ እትጃህ ናይ መዳርስ ዋሴዕ መዳርስ ረከብነ። ምን አስክ ካልኣይ ደረጀት ረከብነ በህለት ቱ፣ እብ እትጃህ ናይ መድረሰት ከምስል እሊ ረውደት እት ለትፈናተ ንቋጥ መድረሰት ሕኩመት እለ ዐንቀሰት እግል ኒበል ብዙሕ ምን ስሚ አለብና፣ ንሕና ረቢ ልትሐመድ ወሕኩመትና ንሐምድ በህለት ቱ። ምስሉመ ሀዬ አጀኒት ናኢሽ ብዙሕ ኢቀድር አስክ ምን ስሙ እንደ በሀላ እት ለትፈናተ ንቋጥ ናይ ረውደት መዳርስ ወደው እግሉ በህለት ቱ። ከምሰልሁመ እት አያ ምምሕዳር ከባቢ ሕና 11 ደዋይሕ ምምሕዳራት ንትከፈል ምዴርየት ገለብ፣ ዲብ እለን ኩለን ደዋይሕ እብ ለትፈናተ መዳርስ ዲብ ኩል ንቁጣት ዋይዳም ግና ህለው በህለት ቱ እት ኩል ምምሕዳር ከባቢ። ምን ናሕየትለ ድራሰት ለዐለት ዲብ ዕጨይ፣ ዲብ ሐንቴ ዕጨይ እቱ እንደርስ ክም ዐልነ ህይ ዋድሕ ቱ። ወምኑ ማሻአላህ ብፈድል ረቢ ወለ ፈድለ ሕኩመትና ዲብ አብያት ሰኒ እንደርስ ክም ህሌነ ሄኒ ለአበሪህ ዋድሕ ቱ። ምን እብትዳእየት እስክ ካልኣይ ደረጀት ክም ነሓልፍ ህሌነ ህይ ዋድሕ ቱ። ወረውደት ማሻአላህ ሰኒ ክም ህሌነ ህይ እሙር ቱ። እለ አምካናት ለዲበ ህሌነ መጣራት ናይ አምሐራ ቡ ጥያራት ልካረ ዲብ ወልቀንጽ ምነ ዐለ ወደባባት ምን እሊ እንደ ቀንጸ ዲብነ መዳፍዕት ወፈዋዲ ልላክፍ ለዐለ ህቱ። ላኪን ሕነ ምን ሕርየት መጽአት እበ ፈድለ ሸሀደ እበ ፈድለ ሕርየት አልሐምዱሊላሂ ረብል ዓለሚን። አጀኒትና ምን 4 ሰነት እስክ 7 ሰነት ረውደት ደርስ ሀላ፣ ወምን 7 ሰነት እስክ ሳምናይ ፈስል ሄኒ መድረሰት ደርስ ሀላ፣ ወምን ሳምናይ ፈስል እስክ 10ይ ወ11 ሄኒ እተ ካልእ አምካናት እንደ ጌሰት ደርስ ሀላ። እብል ፈድል እሊ እብ ዝያደ ሕና ብዙሕ ግስና ወብዙሕ ሰኔት ረኤና ወብዙሕ እበ ፈድለ ሸሀዳና ለሐልፈው ወእበ ፈድለ ሕርየት ለረከብናሁ ብዙሕ ሰኔት ረኤና እግል ኢበል እቀድር አነ ብጀች። ተዕሊም ምን ስፍር እንደ ትበገስነ፣ መሰለን፣ ይዓለ እግል ኒበል እንቀድር ተዕሊም ኖሱ ሐቆ ቀደም ሕርየት። እትለ መንጠቀት እለ ይዓለ እግል ኒበል እንቀድር። ላኪን ሐቆ ሕርየት መጸት መሰለን እብ ዳሳት እንደ አስተብዴነ፣ ምን ዳሳት ዮመቴነ መዕናሃ ዲብ አፍሱል መዕናሃ እንደ ትሸቀ ወከነባት ዲቡ እንደርስ ህሌነ በህለት። ክእብሊ ሰበብ እሊ መዕናሃ ዲብ ተዕሊም ኢልትመመል ኢኮን መዕናሃ 80 ፊልምየ አው ሄኒ 85 ፊልምየ ባጽሓም ህሌነ እግል ኢበል እቀድር አነ። እግልሚ ተዕሊም አወል ሰበት ቱ፣ ቀደም ዓፍየት ቱ ወቀደም አይ ሓጀት ተዕሊም ሰበት ቱ። ቀደም ኩሉ መዕናሃ ተዕሊም ሰበት ቱ፣ ለሕኩመት መሰለን እተ ተዋዝን መዕናሃ ናይለ ተወዜዕ ናይለ ከደማት እጅትማዕያት ዲቡ ምስል አስመረ እንደ ርኤተና ቱ ለንትዐለም ለህሌነ እግል ኢበል እቀድር አነ መሰለን። ለነፈር መዕናሃ እት አስመረ ለደርስ ወዲብ እለ ባክነ ለደርስ ለመዕናሃ ሐቴ ቱ በህለት። እግልሚ ሎይ ለዲብ አስመረ ደርስ ሀለ ዲብ መዲነት ዲብ እንቱ፣ እሊመ እተ ሪፍ ለሀለ መዕናሃ ዲብ እንደ አቅረበቱ ቱ መዕናሃ ዲብ መሳፈት ናይ 20 ሰነት ምስል አስመረ ህሌነ ህነ ዘበህለት ክእኒ። እግልሚ ለነፈር መዕናሃ ዲብ አስመረ ዲብ ጃምዕያት ደርስ ለሀለ ወዲብ እንሰር ደርስ ለሀለ ለሐቴ ቱ ለበርናምጅ ናይ ደውለት በህለት። እግልሚ እንደ አቃረበቱ በህለት። እግልሚ ለሕኩመት ተዋዝን በይናት ሪፍ፣ በይናት ሪፍ ወምድን። እሊ መዕናሃ ዲብ ሒት እተ ተውዜዕ ናይለ ከደማት ዲብ መዕናሃ ናይ ካሰተን ናይ ተዕሊም ሐቴ ዔን እባ ወሐቴ መንዘር ትርእየ ለልብል ረአይ ብዬ አነ። ቀደም ሕርየት ክምሰል ረከብና ብዙሕ ተዕሊም ይዐለ እግልናኒ። ዲብ ዳስ እንደ ገብአ አዳም ዳርጋ 3 ሰነት ለልአክል ዲብ ዳሳት መሀርና አጀኒትና። ብዙሕ ሄኒ ሐቆ እሊ እብ ኖስና እንደ አፍገርነ በርናምጅ መምህራን ናይ ኖስና ወዴነ በህለቱ። መምህራን ህዬ ለምህሮና ዐለው። ሐቆ እሊ እብ ኖስና እንከፍሎም ዐልና እግላ መምህራን በህለቱ። ብሸዐብ እንደ ወዴና ብሸዐብ ልከፈሉ ዐለው። ስባብ እሊ ዳርጋ 4 ሰነት እብ ሸዐብ ምህረት በህለቱ። ሐቆ እላ መሓከመት እንደ ኩሉ ጸገምና አመረት እና ሕና ክም ባጋስና ሄኒ እም ሰበታ ህታ ሄኒ ለመሓከመት ናይና እም ሰበታ ሕርያትና ክም ረከብና ብዝያድ ሰደውና ወቤት ትምህርቲ ሸቀ እግልና በህለቱ። እለ ቤት ትምህርቲ ምን ሸቄት ዳርጋ ምን ትምህርቲ እንበተት 18 ወዴት ከሌት በህለቱ። እስክ እሊ ሰዓት እሊ ዳርጋ ግሩም ነምህር ህሌና። በዲር መረ እኩያም ዐልና፣ ተዕሊም ይዐለ እግልናኒ፣ አጀኒትና ምን ገብእ፣ ርሕና ምን ገብእ፣ ሰበብ ሕርየት ሰበት ረከብና፣ እግል ንጣወር ወይ መሄ ለለትሐዜነ ሓጀት እቱ እግል ንብጻሕ ሰበት ቀደርና፣ ሰበብ ሚ ቱ ሰበት እቶም ሰብ በለውና፣ አርወሐቶም ሰበት ሀበው እግልና፣ ውህቶም ሰበት ሞተው እግልና፣ ሄኒ ብዝያድ ላመ ትምህርቲ እቡ ረከብናሁ በህለቱ፣ ከብዝያድ ትምህርቲ እስክ እለ ሰዓት እሊ ለህሌና ዲቡ ግሩም ንምህር ህሌና። እንዴ ጸንሐ ሄኒ ትምህርቲ ናይ ዐበይ አንበተ እግልና በህለቱ። ትምህርቲ ናይ ዐበይ እስክ እለ ሰዓት እሊ ግሩም ንምህር ህሌና። ሐተ ነአምር ለይዐልና ዲብ መሃይምነት ንነበር ለዐልና ዮም ጅናና ግሩም እግል ነምህር ቀደርነ ከሌና። ጅና ህዬ ምን እም ሰበት ቱ ለልምህር ብዝያድ እም ክም ምህረት ለጅና እግል ልምህር ሰበት ቀድር ሐበሬታ ናይ እም ሰበት ብዲቡ ልእም ምህረት ወላመ ጅን ህዬ እስክ እለ ሰዓት እላ ዳርጋ ግሩም ህሌና እግል ኢበል እቀድር ብዛዕባ ናይ ትምህርቲ። ክማ እት ብዕድ መጃላት እት ጽሩይ ማይ ሲቶማ ዝያድ ካድም እት ብሩር ቱ ለገብአ። ቀደም ሕርየት 70% ምን ስካን ብሩር ሌጣ ጽሩይ ማይ ሲቶ ረክቦ ዐለው። ሐቆ ሕርየት እባ ለገብአ ጅህድ ላኪን እትለ እዋን እሊ 70% ምን ስካን ብሩር ጽሩይ ለልሰተ ማይ ረክቦ ሀለው። እባ ሕኩመት እግል ብሩር ለገብእ ክዳማት ማይ ክማ ናይ መዳይን ለትሳዋ እግል ልግባእ አውለውየት እግል ብሩር እንደ ቤለት ትወድዮ ለጸንሐት ወለሀሌት ጅህድ ሄኒ ለፈርግ እንደ ጨባ ክማ ናይ መዳይን 95% እግል ልግባእ ቅሩብ ሀላ። መክተብ ፈርዕ ማይ እብ አሳስ ለወደዩ ተቅይም እግል መሰል ረኤና ምን ገብእ፣ እትለ ወቀት 93% ምን ስካን አቅሊም ግብለት በሐር ቀያሕ፣ 87% ምን ስካን አቅሊም ጋሽ ባርካ ወ77% ምን ስካን አቅሊም ዐንሰባ ጽሩይ ማይ ሰቱ ሀለው። እሊ አርቃም እሊ ሄኒ እግለ ሕኩመት ኤረትርያ አውለውየት ክዳማት እጅትማዕየት እግል ብሩር ለትብል ሲያሰታ ለለአሰብት ቱ። ዲብ ማይ በስ ሰነ ህሌነ እግል ኢበል እቀድር አነ። በዲር ኖስ ዲብ ብሩር ዐልነ። ማይ ናይ ሹከፍ እንሰቴ፣ ማይ ናይ ርስሐት እንሰቴ፣ ማይ ንዋይ ለሰቲ እንሰቴ ዐልነ። ማይ ናይ መሓዛት እንሰቴ፣ ማይ ናይ ዝላም፣ ዝላም ሐቆ ዘልመት ምነ እንሰቴ ዐልነ። ሕኩመት እንደ ሸቄተነ ማሻአላህ ወተባረከላህ ናይ ብነብ እንሰቴ ህሌነ። ብነብ እንደ ከስረው እና ወዲብ በዋቢር እንደ ከስረው እና ዮም ማሻአላህ ወተባረከላህ ብዙሕ ሰነ ህሌነ። ነዳፈት ህሌና፣ ዲብ ብነ ህሌና፣ እንበነ ምኑ ህሌና፣ እንሰተ ምኑ ህሌና፣ አየ ሓጀት እንወደ ምኑ ህሌና ማይ። ምነ በዲር እንርኢ ዐና፣ ቀደም ሰውረት ወምስል ሰውረት ዮም በስ እድንያ ብልከይረ ጋብአት እና ህሌት ዲብ ማይ። ማይ ህይ ሕኩመትና እንደ ከስረት እቱ፣ ሕኩመትና እንደ ሸቀየት እና፣ በዋቢር እንደ ሸቀየት እና፣ ወባስካት እንደ ወዴት እና፣ ማይ ሰኒ እንሰተ ህሌና፣ እንበነ ምነ ህሌና፣ እንሰተ ምነ ህሌና፣ ንሐጽብ ነዳፈት ማሻአላህ፣ ምስል እጀኔትና፣ ምስል አርወሐትና፣ ማሻአላህ፣ በስ ብዙሕ ሰንያም ህሌና ግን ይበል እንቀድር ዲብ ማይ። ማይ ጽሩይ እንሰተ ህሌና። ማይ ጽሩይ እንሰተ ህሌነ። ማዕና ማይ ማዕናሃ መክዙን ማዕናሃ ዲብ ባስከት ማዕናሃ ምና ክልኤ ዔለ ብድሪር ለሸቀየ ሀለያ ግነ ምነን ተ ባስከት ዘብጥ ወምነ መዋሲር እንደ ተዋጽአ ሄኒ ማዕናሃ ምነ ማሱራት ማዕናሃ ብጀረካናትና ዲብ ቤትና ናባጽሕ ህሌና። እሊ ሄኒ ምን አይ ቅልዕ እንደ በገስናቱ ምስል ንዋይ ወማይ ርሰሕ ማይ ማዕናሃ ብለ ንዋይ ለሸይንቱ ወብለ ማዕናሃ አክላብ ለሰተ ምኑ ገለ ለገቢ ማዕናሃ ማይ ለይተሐፈዘ እንደ እንሰተዐና ምኑ እትለ 20 ሰነት ማዕናሃ ዲብ ማይ ጽሩይ ወማይ ማዕናሃ ግና ለሀለ ዛቱ ዲበ መዲነት ለዐባይ ከማን ይሀላን ለማይ ለግና ለሀለ ንሕና። ከለማይ እሊ ማዕናሃ ግል ዳኢም ግና ወግ እንሻአላህ ሄኒ እባሁ ግን አስተምር ሄኒ ንትመነ በለቱ። ግልሚ ለማይ እሊ ማዕናሃ ለሕኩማት ማዕናሃ እንደ እህትማም ሀበቱ እንደ ሸቀየቱ ግናቱ ለመጸ ለኢኮን ማዕናሃ ብብልሃ ለመጸ ኢኮን ማዕናሃ ወሊ ሄኒ ፈድል ረቢ ስመ ብፈድል ሕኩማ በለቱ። ማይ ሕና አልሐምዱሊላህ ረብል ዓለሚን በዲር ገበይ ክልኤ ሰዓት ወገበይ ሰዓት ወሰር እብ ርሕካ እንደ ረፋዕካ ወበድግ እንደ ጸዓንካ መረ መጀራስ ዐለ። ሓለት ናይ ማይ ሄኒ ብዝያዳ ክምነ ነእምሩ ኩሉ ወለት አንስ ለተንክፍቱ። ወለት አንስ ሄኒ ምስል ሓለት ሽቅል ናይ ዐዳ፣ ምስል ሓለት ዕባያት ናይ ጀኒታ፣ ምስል እለ ሓለት ሄለ ለዐለት እግልና ኩሎም ውላድ ተብዕን ዲብ ድፋዕ ሰበት ዐለው ወክለ እድንያ እለ ጋንሐት ሰበት ዐለት መረ ዋሕድ መሻክል ዐለነ። አዜ ላኪን አልሐምዱሊላህ ረብል ዓለሚን ምን ሰነት 2009 ዲብ እለ መዲነትና እብ መቶር ለትጫንገዕ ባስከት እንደ ወዴና ማይ ዲብ አፌትና እንሰተ ክም ሀሌና ሳልስ ሰነትና ታትላ ማሻአላህ ወትባረካላ ምና ዐለ ግና ወምነ ርሱሕ ለማይ እብ ሕማም እብ ፍጋር ንጀረስ ለዐለ ጀኒትና ጽሩይ ማይ እንሰተ ክም ሀሌና። ለማይ እንሰተ ሀሌና ሄኒ እብ ዓፍየቱ ለተአከዳ ደዋ እንደ ትከረ ዲቡ ሄኒ ምነ ባስከት ሄኒ እተ ሸዐብ ክም ልወዘዕ ክም ሀላ ለተአከዳቱ። ቀደምላ ምስላ ለዐላ ዲብ ውቃት ሐንቲ እስትዕማር ሰበት ዐላ፣ ማይ ጽሩይ ልትረከብ ይዐላ፣ ወለትፈናተ ክደማት ዋጅብ ልትረከብ ይዐላኒ። ምን 71 ገጽ እንሰር ላኪን ለትፈናተ ክደማት ከምሰላ ለአትሐዜ እንረክብ ከም ህሌና፣ እብ ፈድል ሸሃዳና ለከፈልና ለሕርየት ወሕኩማትናመ ሄኒ ጀሀት እንደ ወዴት እሉ ለትፈናተ ክደማት ዲባ ትፈናተ አማክን ምን መዲነትመ በረ ለሀላ ርሒብ ለገብአ እንደ ሄረረት በህለቱ። ከእብ ናይ ማይ እምብል ድሄሌና ምን ሕርየት ገጽ እንሰር ፍንቱይ እትለ ምዴርያትና ዲብ 99 ሐተ መቶር ተከለትና በህለቱ። ከእስክላ ከምሰላ ለትሐዜ ልግባእ እንዲኮን ፈድላ ሕኩመት ለሐስበቶ እግና ማይ ጽሩይ እንሰተ ህሌና ይበል እንቀድር በህለቱ። ቀደምላ ለዐላ ረያም አካን እንደ ግስና ላመ ማይ ለሕምረክ ትብሎ ክም ዋጅብ ልትረከብ ይዐላኒ። ነዳፈት ለአለቡ ነዳፈቱ ለይትመረት ዓፍየት ለይአለቡ ማይ እንሰተ ሰበት ዐልና ለትፈናተ ሕማማት እግል እጀኒት ልግባእ ወእግል እማት ልግባእ ለትፈናተ ሕማማት ለመጽእ ዐለ። እግል እዘ ላኪን ምስለ ለሀላ ዓፍየቱ ለተአመረት ማይ እሊ እንደ ቃላ ምኒና ግሩም ሓለት እታ ክም ህሌና ይበል ቀድር። እሊ ለዲብ ኤርትርያ ስርጉል ለሀለ ወራታት ዐማር እብ ፈድል ውሕደት ሸዐብ ኤርትርያ ክምሰልቱ ሸክ ይሀሌትኒ። ብዙሕ እንደ ኢንገይስ እት ገሌ ግዋሬና ላተን ድወል እት ፍንገ ሸዐበን እባ ለሀላ ፍንጌር ቀባይል ወአድያን እት ሐርብ አድሕድ እንደ ትሸመመያ፣ እቅትሳደን እንደ ተሀተካ፣ ወቅተን ሕኔት እት ዐማር እት ሕሩባት አድሕድ ለለአበድያ ድወል ሑዳት ኢኮን። እታ ድወል ለሀላ አርዛቅ ሕኔት ሸዐበን እብ መሳዋት ወእብ አክል ሕድ በክት ካፍላሁ፣ ኦሮት እንክር ናይ ሸዐበን ሌጣ ለጸግብ ምኑ፣ ለብዕድ ክፋል መጅተመዐን ሄኒ እብ ከአሩ እት ልትመየ ዲማ ደማይም እት ሕግላን ለነብር ሸዐብ ለበን ድወል ብዝሓት ተን። ዲብ ተጃርብ ናይ ኤርትርያ ላኪን ስካን ብሩር ወመዳይን አክል ሕድ በክት ረክቦ ሌጣ እንዴ ገብእ፣ ለቀደምላ እብ ሰበብ መስተዕምረት ርሱዕ ለጸንሐ እት ብሩር ለነብር ሸዐብ አውለውየት ሰበት ረክበ፣ እብ ውሕደት ወእብ መሳዋት ገጽ ቀደም ለሄርር ልትረከብ። አዜማ ምን ገብእ ሸዐብ ኤርትርያ እብ ውሕደቱ ወሕሽሞታቱ ቀደም እግል ሊበል ክምሰልቱ ሸክ ይሀሌትኒ። ኩሉ ጅህድ ናይና ዲብ ሽቁል፣ ምን ካልእ ምን በረ እግል ማ እግል ይንጠበር ነብረ፣ ዳክል አርዳትና ለህሌት፣ ያኒ እቅትሳድና እግል ነአተርድ፣ ውሕዳትና እግል ነአተርድ፣ ፍቲ ከመ ልብሀል ለዐለ ህዬን ሕድ እግል ንፍቴ፣ ሕድ እግል ኢነቅበብ፣ ሕድትና እባ ህዬኒ ሙምክን ያኒ እግል ንናበር ምን እደይ ብዕዳም እግል ኢንቅረብ፣ ናይ ብዕድ ሚ ከም ብዲበ እንደ አመርነ ወሚ ከም ብዲበ ሀዳፋ፣ እግል ነፍህም። ሕርየትነ እግል ነቀብ أول وقبل كل شيء ውሕደትነ እግል ነተርድ። ለወጠንከ ይፈቴከ ምን ገብእ ምን ጨቂጥ ብዕዳም ይሰልም። ለወጠንከ ይፈቴከ ምን ገብእ ተዐብ ይትፈቴኒ። ለወጠንከ ይፈቴከ እንገ ሞት ይትፈቴኒ። ለወጠንከ ይፈቴከ እንገ ግትጽማእ ይትሐዜኒ። ለወጠንከ ይፈቴከ እንገ ግትሕገል ይትፈቴኒ። ደርበል ሚሳል እታ ሕሩብ ለሓልፋ አው እተ ንዳል ለዐላ ዎሮት ወድ ሙሉኔር ምን ሮሻን ልትከሬ ፈታለ ወጠን እንደ ገብእ ለማል አቡሁ ሐድግ ወአርወሐቱ ህይበ ዐለ፣ አርወሐቱ ፈደ ዐለ። ግለ ወጠን ምን ሽደት ለወጠን ፈቴ። ሐቴ ካሊእ ተጃርብ ለብናቱ ንሕነ ፈተ ወጠን፣ ፈተ ወጠን ሰይፍ ተ፣ ፈተ ወጠን መዳፍዕ ተ፣ ፈተ ወጠን፣ ወጠንከ ፈቴከሃ ምን ገብእ ስናንከ እሊ ሓርቦ ይትሀርብኒ። ወጠንከ ፈቴከ ምን ገብእ ስናንከ እሊ ሸቁ ይሰክብኒ። ወጠንከ ፈቴከ ምን ገብእ ስናንከ እሊ ሄሮ እንተ ግራ ይተቀብልኒ። ንሕነ እለ እቅትሳድነ እት አካነቱ እግል ልግበእ ገብአ ምን ገብእ፣ አወል ኢማንነ እግል ልስበት ወሐረ ውሕዳትነ እግል ተተርድ በ። ለስሙድ ሀለ ምን ገብእ ለናይለ ውሕደት፣ ወለስሙድ ሀለ እንገ ናይለ ኢማን ለሳብት። ለእኑ ሕነ ተጅርበት በነ ሳብት ወውሕደት ላቡ ኢማኑ ሳብት ላቱ ምን አለሙ ብዬ ለልብል፣ ምን ሰፍሬመ ጽጉብ እሌኮ ለልብል፣ ምን ዬመ ዲብ ሑከት ሐይስ ለልብል ሐቆ ብነ ማል ብነ። ሕርየት እብለ ማጣተ። ሰበት ተጅርበት ናይ ሕርየት እብለ ማጣተ ንእምር። ዮም ህዬ ያዕኒ እቅትሳድ ለውሕዳትና ብዕደት አታረድነ ወለ ኢማንና አስባትነ ምን ገብእ ነይት ወሕነ ከም ሐው ሕነ። ሐረ አዳም ክል ዶለት ነይት ወሮ መዋጥን ኢማኑ እት ልቡ ነብር ዲኮን እቅትሳድ ብዙሕ ኢኮን። ኢማን ቱ ለዘቡን። ኢማን አቆለ ማል ሀለ፣ ኢማን አቆለ ውሕደት ህሌት፣ ኢማን አቆለ ስሙድ ሀለ። ኩለን እለን አቆ ህሌከ ለተሐዝዮ ህሌከ ሀደፍ ከምሰል ተአዳሜዕ ባይን ቱ። ምግል ኒደ ልትገበአና ለልብል ሰኣል ገብአ እንገ በሊሱ ሕበል ወጠን ህዋ። እሊ ወጠንከ ክትፍቴ ብከ። እሊ ወጠን ፈቴከ ምን ገብእ ነፍስከ ትዘኬ እሉ። እሊ ወጠንከ ፈቴከ ምን ገብእ ስፍሩይት እንተ ትከድም እሉ፣ ጽሙእት እንተ ትከድም እሉ፣ ትዕብት እንተ ትከድም እሉ። ሀንከፍ እንብሎ እንደ ገሾ ሰብ፣ ያዕኒ መዕናሃ ሽያብ አርወሐቶም እት ምሽጥቆም ዐወት ንሐፋሽ እንብሎ ለእተሸህደው ምን ሕበል ወጠን ነአምር ንሕና። ዕምርና ንኡሽ ኢኮን ሰውረት ምስልና በገሰት ወቂለ፣ ያዕኒ መዕናሃ ቀዳማ ውሉዳም ንሕና፣ ንሕና ዐሻን አወሪክ አነ ንኡሽ የና ንእንግሊዝ ገለ ጥምጡም ምና አነ። ፈእብሊ ሰበብ እሊ ኩሉ እሊ ዲቡ ትትዐወት ገአካ እንገ አነ ለእብላ ከውጅሀት ነዘሪ ሕበል ወጠን ህዋ። ክማ እብሎም ስካን ብሩር ልትሀየብ ለጸንሐ ረአይ፣ ዮመቴ እት ረይም አካናት ዐድና ለነብር ሸዐብ፣ ምን ወቅት እት ወቅት እባ ገብእ እግሉ ለሀላ ክዳማት መናበረቱ እንደ ትሰኔ ወምን ድብር ወሕግላን እንደ ልትባላሕ መጽእ ሀላ። እብላ ሕኩመት ኤርትርያ ትታለያ ለህሌት ሲያሰት ዐማር ብሩር ወእብ ውሕደት ሸዐብ ኤርትርያ ህኒ መስተቅበል ኤርትርያ ባርህ ክምሰል ገብእ አኪድ ቱ።